ಇದ್ರೆ ಕ್ಯಾಸೆಟ್ ಹಾಕೊಂಡಪ್ಪ, ಅದೇ ಏನೋ ಒಂದು ಯಾವ್ದಾರ ಒಂದು ರೆಕಾರ್ಡ್ ಹಾಕೊಂಡು. ದೇವ್ರಿ ಅವರು ದಾರಿ ಬಿಡ್ತಾರೆ. ಸುದಿನಂ ಕುರು. ಉತ್ತಿಷ್ಠೋತ್ತಿಷ್ಠ ವೈಕುಂಠ ಯದುಷೈ. ವಾಶ್ರೂಮ್ ಅಂದ್ರೆ ಕೆಲಸ, ಹಾರ ಇಟ್ಕೊಳ್ಳಿ ಹಾಗೆ. ಆಮೇಲೆ ಹಾಗೆ ನಿಂತ್ಕೊಳ್ಳಿ ಅಲ್ಲಿ, ಸ್ವಲ್ಪ ಹಿಂದೆ ನಿಂತ್ಕೊಳ್ಳಿ. ಈ ಕಡೆ, ಈ ಕಡೆ. ಬರ್ರಿ, ಇಬ್ರು ಬರ್ರಿ. ನೀವು ಎಲ್ಲಿದ್ದೀರಪ್ಪ? ಎಲ್ಲಿದ್ದೀರಾ? ಅಲ್ಲ, ಇಲ್ಲಿ ನೋಡಿ. ದೀಪ ಐತೇನ್ರಲ್ಲಿ? ಹಾಂ, ಸರಿ, ಅಲ್ಲೇ. ಕೊಡ್ರಿ, ನೀರುಳ್ಳಿ ಕೊಡ್ರಿ. ಸರ್ವವಿಘ್ನೋಪಶಾಂತಿ ಅವಾಚಾತ್ಮಸ್ವರೂಪಾಯ ಶಿವಭಾವಪ್ರದಾಯಣೆ ನಮಸ್ತೂರ್ಣಾದಾಯ ಷಟ್ಪದ ಬ್ರಹ್ಮಮೂರ್ತಿ ಪಂಚಾನ್ ಬೋಧಾನ್ ಪಂಚಾಕ್ಷರಮನೋಪಮಾನ್ ಪಂಚಸೂತ್ರಕೃತೋ ವಂದೇ ಪಂಚಾಚಾರ್ಯನ್ ಜಗದ್ಗುರುಂ. ನಮಃ ಸೂರ್ಯಾಯ ಚಂದ್ರಾಯ ಮಂಗಳಾಯ ಬುಧಾಯ ಚ ಗುರುಷು ಕೃಷ್ಣಭ್ಯಶ್ಚ ರಾವೇ ಕೇತುವೇ ನಮಃ ಇತಿ ಇಷ್ಟದೇವತಾಂ ಧ್ಯಾತ್ವಾ ಕುಸುಮಾಕ್ಷರಾಂ ಗೃಹೀತ್ವಾ ಓಂ ಶಿವ ಶಿವ ಶಂಭೋರಾಜ್ಞೆ ಪ್ರಥಮಾನಸ್ಯ ಬ್ರಹ್ಮಣಃ ತಿಥಿಭ್ರಾದ್ವೇಷೋತ್ತರಾಕಲ್ಪೆ ವೈವಸ್ವತಮನ್ವಂತರೆ ಕಲಿಯುಗೆ ಜಂಬೂದ್ವೀಪೆ ಭರತವರ್ಷೆ ಭರತಖಂಡೇ ಮೇರೋ ದಕ್ಷಿಣ ದಿಗ್ಭಾಗೆ ಶ್ರೀಶೈಲಸ್ಯ ಪಶ್ಚಿಮ ಪ್ರದೇಶೆ ಕರ್ನಾಟಕದೇಶೇ ವ್ಯಾವಹಾರಿಕ ಚಾಂದ್ರಮಾನೇನ ಪ್ರಭವಾದಿ ಷಷ್ಠಿ ಸಂವತ್ಸರಾಣಾಂ ಮಧ್ಯೆ ಶ್ರೀಮತು ಶ್ರೀಮತು ಶ್ರೀ ಶ್ರೀ ಸಭಾನು ಸಭಾನು ನಾಮ ನಾಮ ಸಂವತ್ಸರೆ ಸಂವತ್ಸರೆ ಉತ್ತರಾಯಣೆ ಉತ್ತರಾಯಣೆ ವಸಂತ ಋತೌ ವಸಂತ ಋತೌ ವೈಶಾಖ ಮಾಸೆ ವೈಶಾಖ ಮಾಸೆ ಶುಕ್ಲಪಕ್ಷೆ ಶುಕ್ಲಪಕ್ಷೆ ಶುಭತಿಥೌ ಶುಭತಿಥೌ ವಾಸರಸ್ತು ವಾಸರಸ್ತು ವಾಸರಃ ವಾಸರಃ ಶುಭವಾಸರ ಶುಭವಾಸರ ಯುಕ್ತಾಯಾಂ ಯುಕ್ತಾಯಾಂ ಶುಭನಕ್ಷತ್ರ ಶುಭನಕ್ಷತ್ರ ಶುಭಯೋಗ ಶುಭಯೋಗ ಶುಭಕರಣ ಶುಭಕರಣ ಏವಂ ಗುಣ ಏವಂ ಗುಣ ವಿಶೇಷಣ ವಿಶೇಷಣ ಶಿಷ್ಟಾಯಾಂ ಶಿಷ್ಟಾಯಾಂ ಅಸ್ಯಾಂ ಅಸ್ಯಾಂ ಶುಭತಿಥೌ ಶುಭತಿಥೌ ಶ್ರೀ ಶ್ರೀ ಸಾಂಬ ಸದಾಶಿವ ಸಾಂಬ ಸದಾಶಿವ ಪ್ರೀತ್ಯರ್ಥಂ ತೀರ್ಥ್ಯರ್ಥಂ ಮಮ ಮಮ ಉಪಾರ್ಥ ಉಪಾರ್ಥ ನುರಿತ ನುರಿತ ಜಯದ್ವಾರ ಜಯದ್ವಾರ ಪಾರ್ವತಿ ಪಾರ್ವತಿ ಪರಮೇಶ್ವರ ಪರಮೇಶ್ವರ ಪ್ರೀತ್ಯರ್ಥಂ ಇತ್ಯರ್ಥಂ ಮಮ ಮಮ ಕುಲದೇವತ ಕುಲದೇವತ ವನದೇವತ ವನದೇವತ ಆತ್ಮದೇವತ ಆತ್ಮದೇವತ ಇಷ್ಟದೇವತ ಇಷ್ಟದೇವತ ಪ್ರೀತ್ಯರ್ಥಂ ಇತ್ಯರ್ಥಂ ಮಮ ಮಮ ನೂತನ ನೂತನ ಗೃಹ ಗೃಹ ನಿರ್ಮಾಣ ನಿರ್ಮಾಣ ಅಂಗಭೂತ ಅಂಗಭೂತ ಶ್ರೀ ಶ್ರೀ ನೂತನ ನೂತನ ಗೃಹಸ್ಯ ಗೃಹಸ್ಯ ಪ್ರವೇಶೆ ಪ್ರವೇಶೆ ಲಗ್ನಕಾಲೆ ಲಗ್ನಕಾಲೆ ಲಗ್ನದೋಷ ಲಗ್ನದೋಷ ತಿಥಿದೋಷ ತಿಥಿದೋಷ ವಾರದೋಷ ವಾರದೋಷ ಕರಣದೋಷ ಕರಣದೋಷ ಸರ್ವದೋಷ ಸರ್ವದೋಷ ನಿವಾರಣಾರ್ಥಂ ನಿವಾರಣಾರ್ಥಂ ನೂತನ ನೂತನ ಚಂದ್ರಮ ಚಂದ್ರಮ ನಿಲಯೇ ನಿಲಯೇ ಪ್ರವೇಶ ಪ್ರವೇಶ ಅಂಗಭೂತ ಅಂಗಭೂತ ನೂತನ ನೂತನ ಗೃಹಸ್ಯ ಗೃಹಸ್ಯ ಸಕಲ ಸಕಲ ವಿಘ್ನ ವಿಘ್ನ ನಿವಾರಣ ನಿವಾರಣ ಪೂರ್ವಕ ಪೂರ್ವಕ ಶ್ರೀ ಶ್ರೀ ಮಹಾಗಣಪತಿ ಮಹಾಗಣಪತಿ ಸ್ಥಾಪನಾ ಸ್ಥಾಪನಾ ಪೂರ್ವಕ ಪೂರ್ವಕ ಶ್ರೀ ಶ್ರೀ ನೂತನ ನೂತನ ಗೃಹಸ್ಯ ಗೃಹಸ್ಯ ಮಹಾದ್ವಾರೆ ಮಹಾದ್ವಾರೆ ವಾಸ್ತುಪುರುಷ ವಾಸ್ತುಪುರುಷ ಪೂಜಾಂ ಪೂಜಾಂ ಅಹಂ ಅಹಂ ಕರಿಷ್ಯೆ ಕರಿಷ್ಯೆ ತದಂಗ ತತಂಗ ಶ್ರೀ ಶ್ರೀ ಗಂಗಾ ಕಲಶ ಗಂಗಾ ಕಲಶ ಪೂರ್ವಕ ಪೂರ್ವಕ ಗುರು ಗುರು ಸಮ್ಮುಖೇಣ ಸಮ್ಮುಖೇನ ಶ್ರೀ ಶ್ರೀ ಮಮ ಮಮ ಉಮಾ ಉಮಾ ಮಾಹೇಶ್ವರ ಮಹೇಶ್ವರ ದೇವತಾ ದೇವತಾ ಸಹಿತ ಸಹಿತ ಶ್ರೀ ಶ್ರೀ ಗೋದೇವತ ಗೋದೇವತ ಸಹಿತ ಸಹಿತ ನೂತನ ನೂತನ ಗೃಹ ಗೃಹ ಪ್ರವೇಶ ಪ್ರವೇಶ ಪೂಜಾಂ ಪೂಜಾ ಅಹಂ ಅಹಂ ಕರಿಷ್ಯೆ ಕರಿಷ್ಯೆ. ಗಣಪತಿ ಓಂ ಇತಿ ಸಂಕಲ್ಪ್ಯ ಗಣಸ ಕಳಸಸ್ಯ ಓಂ ಗಣಾನಾಂ ತ್ವಾ ಗಣಪತಿಂ ನಮಾಮೇ ಕವಿಂ ಕವೀನಾನುಪಮಶ್ರವಸ್ತಮಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಾ ಬ್ರಹ್ಮಣಸ್ಪದಾನ ಶೃಣ್ವನ್ನೋ ವಿರುತ್ತೇಂದ್ರಾನಂ ಏಕದಂತಾಯ ನಿರುಮಯ ವಕ್ರತುಂಡಾಯ ಧೀಮಹಿ ತನ್ನೋ ವಿಘ್ನಃ ಪ್ರಚೋದಯಾತ್. ಓಂ ಮಹಾಗಣಪತಿ ಮಾಮಾಯಾಮಿ ಓಂ ವಹ ಮಹಾಗಣಪತಿ ಮಾಮಾಯಾಮಿ. ಓಂ ವಹ ಮಹಾಗಣಪತಿ ಮಾಮಾಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಹರಃ ಓಂ. सुमुखश्चेकदृष्टोषलोककन्निकाः लम्बोदरविकटविक्षराजोगणाधिपः धूम्रकेतुर्गणाध्यक्षः बालचन्द्रः गजाननः द्वादशैतानि नामानि यपठे स्मयादपि विद्यारम्भे वा येषु प्रवेशे निर्गमे तदा सगुणामे सर्वकालेषु विक्रन्दाटिजायते अगजाननपद्मार्जुगजाननमनिशम् अनेकदन्तं अभीष्टार्थसिद्ध्यर्थं पूजितो ये सुरेऽपि सर्वविघ्नस्थिते तस्मै महागणाधिपतये नमः। श्री महागणाधिपतये नमः। ध्यानं समर्पयामि। कर्पूरनीलाञ्जनं धूपदीपानन्तरे आचमनीयं समर्पयामि। नैवेद्यं सर्वोपेतं नानाभक्षणं दधिक्षीरत्वोपेतं नैवेद्यं प्रदर्श्यत फलं निवेदयामि। निवेदनानन्तरे आचमनीयं समर्पयामि। हरः ओं देवदेव गणाध्यक्ष सुरासुरनरार्जित अविघ्नं कुरु मे देव सर्वकार्येषु सर्वदा वक्रतुण्ड महाकाय कोटिसूर्यसमप्रभ अविघ्नं कुरु मे देव सर्वकार्येषु सर्वदा गजाननं भूतगणाधिसेवितं कपिध्वजम्बोफलसारभक्षितम् उमासुतं शोकविनाशकारणं नमामि विघ्नेश्वर पादपङ्कजम्। श्री महागणाधिपतये नमः। क्षमापणस्तोत्रं समर्पयामि। शिरसा प्रदक्षिण नमस्कारं च करोमि। ओम वास्तोऽष्टदे योऽयं पातु स्वस्ति विसदानः अमीवः वास्तोऽष्टपति विश्वारोपाण्य सखासु चेवयेतिन शुभं शुभम् अस्मिन् बिम्बे नीरजं पूजे ಮಾಡಿ। ಓಂ ಸಹಸ್ರಶೀರ್ಷ ಪುರುಷಃ सहस्राक्ष सहस्रपाद ಸಭೂಮಿ ವಿಶ್ವಸರತ್ವ अत्यतिष्ठद्दशाङ्गुलं ಪುರುಷ ಏವೇದಂ ಸರ್ವಂ यद्भूतं भूतामृतस्वशेषानः ಯತನ್ನೇನಾತಿರೋಹತಿ एतावानस्य महिमा आतो ಛಾಯಾಗುಂ ಚ ಪುರುಷಃ पादो अस्य भावात् पुनः ತತೋ ವಿಶ್ವಂ ವಿಕ್ರಾಮತ ಶಾಸನಾನಸನೆ ಅಮಿ विराडजायत विराजो अधिपुरुषः जातो अत्यरिष्यत पश्चात् भूमिमतो पुनः यत्पुरुषेण विशा देवा यज्ञमतन्वत वसन्तो शिरजं ग्रीष्म युष्मस्य नद्यविः तस्यासन् परिलयः सप्त समिधकृताः देवा यद्यज्ञं तन्वान् अवध्नं पुरुषं पशुं तं यज्ञं प्रोक्षन् पुरुषं जातमग्रतः तेन देवा अयजन्त साध्याऋषयश्च तस्माद्यज्ञ सर्वौतः तागुं चक्रे वायुं आरण्यान्नां ग्राम्याच्चये योरारुणीमहे गातुं यज्ञाय गातुं यज्ञपतये देवी स्वस्तिरस्तुनः स्वस्तिर्मानुषेभ्यः मोदनजयातुभेषजं शन्नो अस्तु शञ्चतुष्पदे साम्पदे नमः पार्वतीपदे हर महादेव हर नमः पार्वतीपदे हर महादेव शिव नमः पार्वतीपदे हर महादेव श्रीमद्जगद्गुरुपंचाचार्य महाराज की जय। ಒಂದು ಬಕೆಟ್ ನೀರು ಜಗ್ಗ ಒಂದು ಜಗ್ಗು ತೊಗೊಂಬಂದು ಹಿಂಗೆಲ್ಲ ಕಾಲ್ಕೊಂಡು ನಡೆಯುತ್ತೆ ನಡೆಯುತ್ತೆ. ದೀಪಿಕಾ ಸ್ವಲ್ಪ ದೂರ ಇರಮ್ಮ. ಅಮ್ಮ ಸೈಡಿಗೆ ಬಮ್ಮ, ಸೈಡ್ಗೆ ಇರಮ್ಮ, ಮೇಲೆ ಆರುತ್ತೆ. ನನಗೆ ಅಡ್ಡ ಬಂದ್ರಿ ಗಾಬರಿ ಮಾಡಕ್ಕೆ ಓಂ ಅಪಸರ್ಪಂತು they ಭೂತ ಯೇ ಭೂತ ಮುನಿಸಂಸ್ಥಿತಾಃ ಯೇ ಭೂತ ವಿಘ್ನಕರ್ತಾರಃ ತೇ ನಶ್ಯಂತು ಶಿವಾಗ್ನಯಃ. ಜೋರಾಗಿ ಉಗ್ಬೇಕು ಹಾಲ್ಗೆ ಹೋಗಂಗೆ. ಅಪಸತ್ಪಂತು ಏ ಭೂತ ಭುವಿಸಂಸ್ಥಿತಾಃ ಏ ಭೂತ ವಿಘ್ನಕರ್ತಾರ ಹತೇನಶ್ಚಂತು ಶಿವಾಗ್ನಯಃ. ಅಪಸರ್ಪಂತು ಏ ಭೂತ ಏ ಭೂತ ಭುವಿಸಂಸ್ಥಿತಾಃ ಏ ಭೂತ ವಿಘ್ನಕರ್ತಾರ ಹತ್ತೊಬ್ರಿಗೆ ಹಾಕ್ಬೇಕು ನೋಡಿ. ನೀರು ಬರ್ತಾವ ಹಾಕಿ ಪೂಜೆ ಮಾಡ್ಕೊಂಡು. ಆಚಮನೀಯಂ ಸಮರ್ಪಯಾಮಿ. ಹಂಗೆ ಹೊಡೆದ್ರೆ ಸಾಕು ಹಾಗೆ ಬಿಡು, ಹಾಗೆ ತಗೊಳ್ರಿ ಆರತಿ ಮಾಡಿ. ಇಲ್ಲ ಹಾಕ್ತಿದ್ದೀರಲ್ಲ. ಇದನ್ನ ತಗೊಂಡು ಆರತಿ ಮಾಡಿ. ಸ್ವಲ್ಪ ಈ ಕಡೆ ಬನ್ನಿ. ಅಲ್ಲೇ ನಿಂತ್ಕೊಳ್ಳಿ, ಅಲ್ಲೇ ನಿಂತ್ಕೊಳ್ಳಿ. ಆಮೇಲೆ ಆಮೇಲೆ ಚೆಕ್ ಕೊಡ್ತಾರೆ ಈಗ ಬರೆಯಕ್ಕೆ. ಅರ್ಚಯಂತಿ ಅವ್ರ ಫೋಟೋ ಅಲ್ಲ ಇಲ್ಲಿ ಹೋಗ್ಬೇಡ್ರಿ, ಹೋಗ್ಬೇಡ್ರಿ, ಒಂದ್ ನಿಮಿಷ ಇರಿ. ಕೈ ಕೈ ಕೈ. ಏ ಬಿಡ್ರಿ ಕೈನ. ಬೇಡ, ಜಾಗ್ರತೆ. ಕಡೆ ಮಕ್ಕಳು ಈಗ ಇಬ್ರು ಹಾಗೆ ಬನ್ನಿ ಬನ್ನಿ. ಹಾಗೆ ಹಾಗೆ ಒಂದೆಡೆ ಹೀಗೆ. ಆ ಕಡೆ ಮೇಲಕ್ಕೆ ಹೋಗ್ರಿ. ನಮ್ಮ ಎಲ್ಲ ದಕ್ಷಿಣ ಕೊಂಬರ್ರಿ. ಹಾ. ನಡೀರಿ, ನಡೀರಿ, ದೇವ್ರ ಮನೆಗೆ ಹೋಗ್ರಿ. ದೇವ್ರ ಮನೆ ಮೇಲ್ಗಡೆ ಹೋಗಿ. ನಿಧಾನಕ್ಕೆ ಹೋಗ್ರಿ. ಬಾ ಹೇಳಪ್ಪ. ಯಾರು ಕರೀಲಿ? ಬ್ಯಾನರ್ ಹಾಕಿದ್ರು. ಅಜ್ಜಾರ ಬಂದಿದ್ದ.